ကိုက်ခုတ်တေကြမွေဖာကင်းတန်းဆုံးဖာနတ်တိုက်ကို၌ပြုသူခွင့်မှုရှိရာမြည်သာခန္ဓာပရိလှကိုနိညခါခါရွတ်ဖတ်ရဤလို့ဆိုတဲ့အတိုင်းအစိတ်ဘေးမှကင်းဝေးစေရန်ခန္ဓာသုတ်တံကိုရွတ်ဖတ်ပူဇော်ပါမယ်တဗ္ဗတိဝိသဇာတိနံဒိဗ္ဗမန္တကတံဝိယယနာတေတိဝိတံဂောရံသေသင်္စာပိပရိတယံအာနာခေတမိတပ္ပထသဗ္ဗရသဗ္ဗပါဏိနံသဗ္ဗသောပိနိဝါရေတိပရိတံဓမ္မနာမဟေဝိရုပခေယိမေမေတ္တံမေတ္တံဧရပထေယိမေသဗျံဗုဒ္ဓေယိမေမေတ္တံမေတ္တံကာနာဂေါတမကေဣဇာအဘာတကေယိမေမေတ္တံမေတ္တံဒွိပါတကေယိမေသတုပတေယိမေမေတ္တံမေတ္တံဘဟုပတေယိမေမာမံအဘာတကောဟိန္တိမာမံဟိန္တိဒွိပါတကောမာမံသတုပရောဟိန္တိမာမံဟိန္တိဘဟုပရောသဗ္ဗေတတ္တသဗ္ဗေပါဏာသဗ္ဗေဗုဒ္ဓသကေဝလံသဗ္ဗေပတ္တရာနိပတ္တံတုမာကေစီပါပမာဂမအပမနောဗုဒ္ဓအပမနောဓမ္မောအပမနောသံဃောပမာဏဝန္တာနိတရိတပါဏိအဟိဝိစိကတတပရိဩနနာဘိတရဘုမုတိကာကတမေရခကတမေပရိတံပဋိကမန္တုဗုဒ္ဓနိသောဟံနမောဘဂဝတောနမောတတ္တနံသမ္မာသမ္ဗုဒ္ဓနံခန္ဓာ